ସୁନା ମୋର ଧନ, ଆୟ ଆସ ରେ ମନ ନବୀନା, ଆୟ ଆସ ଗୋ ମା ଦୂତୀ ନବୀନା। ଆଚ୍ଛା। ଏବେ ତ ଧନ ମାଲିକ କେବେ ଦେଖିଲା ବେଳୁ ଚକା ମୁହିଁ କେବେ ଦେଖିଲା ବେଳୁ, ଏ ମୋର ଧାନ ମୁହିଁ କେବେ ଦେଖିଲା ବେଳୁ, ଇ ମୋର ମନ ସୀତା ବନା ଗୋ ସୁନା, ମୋର ଧନ, ମୋର ରାଣୀ, ଆସ ଗୋ ନବୀନା, ନବୀନା, ଆସ ଗୋ ନବୀନା। ସଖା, ଯମୁନା କୂଳରୁ ଯେତେବେଳେ ଗାଧିକରି ଆସୁଛ, ମୁଇଁ କଦମ୍ବ ବନରେ ବସିଥାଏ। ହେଲେ ଯେତେବେଳେ ମୁହାଁମୁହିଁ ଦେଖା ପାଇଗନି, କେନ୍ତା ହେଇଥିଲା ଜାଣିଛ? କେନ୍ତା ହେଇଛେ? ଆରେ ଡେଉରି ନାକେ ତୋର କୁନକା ପିନ୍ଧିଥା, ଏ ତୋର ମୋକେ ନେଉଥା ବେଟି ଗୋ ରାନୀ, ମୋକେ ନେଉଥା ବେଟି। ମତେ ଦେଖି କରି ହସି ଗଲା ବେଲୁ, ନାଇଁ ପାରୁଛ ମି ଡାକି, ମୋ ସୁନା, ନାଇଁ ପାରୁଛ ମି ଡାକି। ଡେଉରି ନାକେ ତୋର କୁନକା ପିନ୍ଧିଥା, ତୋର ମୋକେ ନେଉଥା ବେଟି ଗୋ ଦୂତୀ, ମୋକେ ନେଉଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛ ମି ଡାକି, ମୋ ରାନୀ, ନାଇଁ ପାରୁଛ ମି ଡାକି। ସୁନା କି ରୂପା ତୋର ଦିତି ଗଢ଼ା ଯେ, ସୁନା କି ରୂପା ତୋର ଦିତି ଗଢ଼ା ଯେ, ମନ ସୀତନା ବନା ଗୋ ସୁନା, ମୋ ରାନୀ, ଆସ ଗୋ ନବୀନା, ଆସ ଗୋ ଦୂତୀ ନବୀନା, ଆସ ଗୋ ନବୀନା। ସଖା, ଆର୍ କାଣା ହେଇଛେ ଜାଣିଛ? ଗାଧି କରି ଦେଲେ ଆସୁତ। ଆରେ କାଣା ଆଖି ଥା ଯେତି କୁଣ୍ଟା ତ ବାସନା ଯାଏ ଚହଟି, ମୋ ରାନୀ, ବାସନା ଯାଏ ଚହଟି। ନାଇଁ ଶୁନବାର। କାଣା ମାଖି ଯେ ସଖା, ମରା ହୋଇ ତେରକେ ଚାଲିଗଲେ। ମଗ ମଗେ ଯାଉଥନ। ମଗ ମଗେ ଗଲେ କାଁ କରବ? ସେ ମଗ ମଗେ କୁହାରେ ମାଛି ଫେନ୍ ଖେଦି ନେଇ ଯାଉଥନ। ମାଛି ଖେଦି ନଉଥିଲେ। ହଁ ସଖା। ବୋଲେ ମାଛି ଖେଦି ନେଲା ହେନ୍ତା ସେଟା ମାଛି ଖେଦି ନେଲା ପିଲା। କାଣା? କିର୍ମି ପଲାସ। ହଁ। ବାବୁରେ, ହେଟା ଗୁଟେ କେନେ ମିଲସି? ଆମର ମାଷ୍ଟର କେନ୍ତା ସେ ହେନ୍ତା କହୁଥିଲେ? ହେଟାକେ, ହେଟା ତମର ଆଡ଼େ ଭଲ ମିଲିଥିବା। କିର୍ମି ପଲାସ ବୋଲେ। ଫଟୋ ସେଣ୍ଡ କରିଦେମି। ବାବୁରେ, ଆରେ କାଣା ମାଖି ତା ଯେତେ ଗୁଣ୍ଡ ବାସନା ଯାଏ ଚହଟି, ମୋ ରାନୀ, ବାସନା ଯାଏ ଚହଟି। ଛମ୍ ଛମ୍ ବାଜେ କୁଳ ପାୟଲ, ଧକ ଧକ କରୁତା ଛାତି, ମୋ ଦୂତୀ, ଧକ ଧକ କରୁତା ଛାତି। ଆରେ ତାକେ ନି ପାଇଲେ ମୋରା ଖାଇମି, ମୋରା ଖାଇମି ରେ, ମୋରା ଖାଇମି। ବାବୁରେ, ତାକେ ନି ପାଇଲେ ମୋରା ଖାଇମି, ମୋରା ଖାଇମି ଗୋ, ମୋରା ଖାଇମି। ଏ ପ୍ରଭୁ ଭଗବାନ, ବିଲେ ଧରି ପଲାସିନ। ବାବୁରେ, ମେହେଜି ଲାଗି ଜୀବନ ଯାସି କି ଜମିନ ଲାଗି ଜୀବନ ଯାସି ବୋଲଛ? ବାବୁରେ, ତାକେ ନି ମାଝି। ବାବୁରେ, ସଖା, ଆରେ ଧନ ମାଝିକେ ମୁଇଁ କେନକେ ଗଲେ ମନ ଭରି ଦେଖମି କାଁ, ଦେଖମି କାଁ ଗୋ, ଦେଖମି କାଁ। ଆରେ ମୋର୍ ସପୁର ମହିକେ କେନକେ ଗଲେ, ହେ ମୋର୍ ଚକା ମହିକେ କେନକେ ଗଲେ ମନ ଭରି ଦେଖମି କାଁ, ଦେଖମି କାଁ ଗୋ, ଦେଖମି କାଁ। ଆରେ ହଏ ଗୋ ଦୂତୀ, ଆଗୋ ଦୂତୀ, ଆରେ ମଝା ନଦୀ ଭାସି ଯାଉଛେ ଗୋ ଇ ସମିଆକେ ତ କାଁ। ଆରେ ମଝା ନଦୀ ଭାସି ଯାଉଛେ ଗୋ ଇ ସମିଆକେ ତ କାଁ।